ພິ່ນເວົ້າແນວໃດ ເພິ່ນເວົ້າແນວໃດຄືໄຫ້? ຮະ? ເພິ່ນເວົ້າວ່າແນວໃດ? ຮະ? ເອົ້າ ເພິ່ນວ່າພໍໄດ້ ບໍ່ໄດ້ເຂົ້າມາເດີ ໃຊ່ບໍ່? ອີກດົນເຕີບບໍ່? ໄດ້ຮູ້ສຶກວ່າ ຄ້ອຍ. ໂດຍ. ເຂົ້າໃຈຄຳວ່າຄ້ອຍບໍ່? ເຂົ້າໃຈເນາະ. ຮູ້ສຶກແບບວ່າຄ້ອຍ ພີ່ນ້ອງເອີຍ ແບບວ່າຮູ້ສຶກວ່າແບບວ່າມັນຫ່າງເຫີນແບບນີ້. ເອົາ ສົມມຸດວ່າຊຸມລຸງເຮັດເຮືອນເຮັດຊານໃຫ້ແລ້ວແລ້ວແຫຼະ ຊຸມລຸງບໍ່ໄດ້ເຂົ້າມາຫາ ຕາຊິບໍ່ຕູບບໍ່ລະເຮີ້ຍ? ຮະ? ຕູບຢູ່ດອກ. ຕູບຢູ່ດອກເນາະ. ໂດຍ. ຕູບກໍເຮັດແນວໃດ ມັນ ແລ້ວ. ໂອ້ຍ ໂອ້ຍ ເຮັດຫຍັງເດ້ແມ່ເອີຍ ງຸມໆງິມໆຢູ່ນັ້ນນະ ເຮັດຫຍັງ? ໂດຍ ເສຍຫຍ້າຫັ້ນ. ຮະ? ໂດຍ ເສຍຫຍ້າ. ເສຍຫຍ້າ. ໂດຍ. ໂອ້ຍ ໂດຍ ໂດຍ ໂດຍ. ປາດໂທ້ ພີ່ນ້ອງເອີຍເນາະ ອີ່ແມ່ລາວກຳລັງອັນດັງໄຟ ກຳລັງເຊັດຫຍັງແມ່? ບໍ່ໄດ້ເຮັດໄປສັງ. ດັງເຮັດຫຍັງສະໄຟນີ້? ດັງຊື່ໆ ລູກເອີຍ. ກຳລັງຈຸໄຟ. ໂດຍ. ໂອ້ຍເນາະ ກຳລັງອັນວ່າ ມາແຕ່ຮົ້ວແຕ່ສວນ. ໂດຍ. ເອົາ ສະບາຍດີເດີແມ່ເດີ. ຂໍອະນຸຍາດຖາມອີ່ແມ່ຊື່ຫຍັງນີ້ນະ? ຊື່ແມ່ນີ. ແມ່ນີ. ແມ່ ຊື່ແມ່ນີ້ບໍ່? ໂດຍ. ອັນແມ່ຫຼ້າ. ແມ່ຊື່ແມ່ຫຼ້າ. ຊື່ຫຼ້າເນາະ. ໂດຍ ໂດຍ. ໂອ້ ໂດຍ ໂດຍ. ແມ່ດາຢູ່ກັບໃຜນີ້ນະ? ຂໍອະນຸຍາດຖາມແດ່ເຈົ້າ. ຢູ່ກັບລູກຊາຍ. ລູກໃພ້ນຳບໍ່? ລູກໃພ້ຫັ້ນໄປຊູເມຍຢູ່ບ້ານມະລົວຜູ້ໜຶ່ງ ຢູ່ບ້ານນາລາຍຜູ້ໜຶ່ງ ນີ້ ນີ້ຜູ້ໜຶ່ງ. ນີ້ອັນພັກນັ້ນກະເຮືອນລູກຊາຍ. ໂອ້ ບໍ່ ອັນຢູ່ເຮືອນປັດຈຸບັນນີ້ແມ່ຢູ່ກັບໃຜ? ຢູ່ກັບລູກຊາຍ. ແລ້ວລູກຊາຍຢູ່ໃສບັດນີ້? ມັນຢູ່ນາ. ຢູ່ນາ. ໂດຍ. ອີ່ແມ່ມານອນເຮືອນຜູ້ດຽວນີ້ນະ? ໂດຍ. ໂອ້ ໂດຍ ໂດຍ ໂດຍ. ອັນ ກິນເຂົ້າມາແຕ່ນາ ຫຼືວ່າມາກິນຢູ່ເຮືອນແມ່? ອັນບໍ່ມີຫຍັງກິນແລ້ວລູກເອີຍ. ເອີຍເນາະ. ບາງທີກໍກິນແຕ່ນາ. ທາງເຖົ້າພໍ່ໄປໃສຊັ້ນນະ? ພໍ່ຫັ້ນເສຍ. ເສຍແລ້ວ. ໂດຍ. ເສຍມາຈັກປີແລ້ວແມ່ລະ? 3-4 ປີແລ້ວແຫຼະ. 3-4 ປີ. ລູກຜູ້ໜຶ່ງເສຍ ໄດ້ເມຍແລ້ວ ໄດ້ລູກສອງ. ອັນລູກຫັ້ນໄປກ່ອນ ພໍ່ຫັ້ນໄປນຳຫຼັງ. ລູກຊາຍແມ່ກະເສຍຜູ້ໜຶ່ງ. ໂດຍ. ຄັບ ເພິ່ນມີລູກນຳກັນກັບເມຍເພິ່ນນະຄົນໜຶ່ງບໍ? ອັນໄດ້ລູກຫັ້ນ ໄດ້ລູກດຽວນີ້ຫັ້ນ ອັນລູກອັນຜູ້ເສຍຫັ້ນ. ໂດຍ. ຢູ່ບ້ານນາບໍ່. ອໍ ຢູ່ບ້ານນາບໍ່ພຸ້ນເນາະ. ໂດຍ. ໂອ້ຍ ໂດຍ ໂດຍ. ຫຼານອີ່ແມ່ນີ້ແມ່ຍິງຜູ້ຊາຍ? ອັນຢູ່ບ້ານນາບໍ່ ເມືອບ້ານນາບໍ່ຫັ້ນບໍ? ໂດຍ. ມີແຕ່ຜູ້ຊາຍ. ຈັກຄົນ? ສອງ. ສອງຄົນ. ໂດຍ. ແລ້ວນ້ອງເພິ່ນຢູ່ກັບໃຜບັດທີນີ້? ນ້ອງຫັ້ນ ອັນກໍຢູ່ນີ້ ຢູ່ນຳ. ບໍ່ແມ່ນ ອັນຫຼານແມ່ນະ ເພິ່ນເມືອແລ້ວ ເພິ່ນຢູ່ ເມືອຢູ່ບ້ານນາບໍ່ນະ ເພິ່ນເມືອຢູ່ກັບໃຜ? ກະຢູ່ນຳແມ່ເຖົ້າ. ຢູ່ນຳແມ່ເຖົ້າ. ແມ່ກະເອົາຜົວ. ແມ່ນະເອົາຜົວໃໝ່. ບໍ່ ມັນກະຄືເມືອເຮືອນຜົວ. ນັ້ນແຫຼະ ຈັ່ງວ່າແມ່ ອັນລູກໃພ້ແມ່ນະ ລູກຊາຍແມ່ຕາຍແລ້ວ ເພິ່ນກັບເມືອບ້ານນາບໍ່ ແລ້ວເພິ່ນເອົາຜົວໃໝ່ເນາະ. ໂດຍ. ແລ້ວເພິ່ນໄປຢູ່ເຮືອນຜົວເພິ່ນ. ໂດຍ. ຫຼານອີ່ແມ່ນີ້ຢູ່ນຳແມ່ເຖົ້າດຽວນີ້. ໂດຍ. ໂອ້ ຊີວິດການເປັນຢູ່ເພິ່ນເປັນແນວໃດແມ່? ແບບວ່າເພິ່ນຢູ່ແບບໃດ ກິນຈັ່ງໃດຫັ້ນນະ? ຮະ? ຊີວິດການເປັນຢູ່ເພິ່ນນະ ເພິ່ນເປັນແນວໃດ? ເພິ່ນກິນຢູ່ແນວໃດວ່າ? ບໍ່ຈັກນຳເຂົາຕະວັນແລກເວີຍ. ບໍ່ຮູ້ຄືກັນ. ບໍ່ຮູ້ຄືກັນ. ບໍ່ໄດ້ໄປຢ້ຽມໄປຢາມເລີຍ. ໄປລູກເອີຍ ໄປຢູ່ເນາະ ໄປ. ໂອ້ ໄປ. ຄອບຄົວເພິ່ນສົມບູນຢູ່ບໍ່ລະ ຄອບຄົວແມ່ເຖົ້າເພິ່ນ? ສົມບູນແລ້ວ ເຂົາມີເຂົາພໍຢູ່ ພໍຢູ່ພໍກິນຢູ່ເນາະ. ພໍຢູ່ພໍກິນ. ໂອ້ ໂດຍ ໂດຍ ອັນນີ້ນີ້ ແມ່ຫຼ້ານີ້ເປັນຄົນພື້ນຖານບ້ານນີ້ເລີຍບໍ່? ແມ່ນີ້? ໂດຍ. ພື້ນຖານ. ບໍ່ ບ້ານເກີດເມືອງນອນອີ່ແມ່ນີ້ ບ້ານນີ້ເລີຍບໍ່? ໂດຍ. ໂອ້ ບ້ານເທີມໃຫຍ່ເລີຍເນາະ. ໂດຍ. ໂອ້ ອີ່ແມ່ຈັກປີແລ້ວນີ້ ປີນີ້? ບໍ່ຈັກປີເລີຍລູກເອີຍ ບໍ່ຈັກແລ້ວ. ບໍ່ຈັກ ຈຳບໍ່ໄດ້. ບໍ່ໄດ້. ພີ່ນ້ອງເອີຍ ເຫັນລາວອັນຈຸໄຟງອມໆແງມໆຢູ່ ຢູ່ຜູ້ດຽວວ່າຊັ້ນວ່າ ມານອນເຮືອນຜູ້ດຽວ. ໂດຍ. ຫຼານກັບລູກຊາຍກັບລູກໃພ້ນະນອນນາ. ໂດຍ. ລູກໃພ້ບໍ່ມີ ມີແຕ່ ແມ່ນກໍບໍ່ມີເມຍ. ອໍ ມີແຕ່ລູກຊາຍຊື່ໆ. ໂດຍ. ລູກໃພ້ບໍ່ມີ. ບໍ່ ອັນນີ້ກໍລູກໃພ້ລູກຊາຍນີ້ ມັນກໍມີເມຍຜູ້ນີ້. ບໍ່ແມ່ນ ອັນທີ່ແມ່ຢູ່ນຳລູກຊາຍປັດຈຸບັນນີ້ນະ ບໍ່ມີເມຍ. ໂດຍ. ອໍ ລາວຢູ່ນາ. ໂດຍ ນາ. ເພິ່ນບໍ່ເຄີຍແຕ່ງງານເລີຍບໍ່? ເພິ່ນບໍ່ເຄີຍມີເມຍເລີຍບໍ່ ຫຼືວ່າເພິ່ນມີແລ້ວເມຍເພິ່ນຕາຍ? ບໍ່ມີ. ໂອ້ ໂດຍ ໂດຍ ເພິ່ນນອນນາ. ນອນນາ. ໃຜຊິລຳໄຮ່ລຳນາຊ່ອຍອີ່ແມ່? ນີ້ ປີນີ້ຫັ້ນຫວ່ານເອົາລູກເອີຍ ບໍ່ຊ່ຳດຳ. ໂອ້ ບໍ່ສູ້ດຳ. ລູກໃຫ້ກະຊໍແລ້ວບໍ່ເປັນດຳ ແລ້ວກະຫຼານຫັ້ນໄຖໃຫ້. ແລ້ວກະຫວ່ານເອົາ. ຫວ່ານເອົາ. ໂອ້ຍ ໂດຍ ປີໜຶ່ງນີ້ໄດ້ຈັກກະສອບແມ່? ຂໍອະນຸຍາດຖາມແດ່. 50-60 ຫັ້ນໄດ້ ຫັ້ນວ່າ ຄັນວ່າດຳເອົາລູກເອີຍ ປີ 100 ປາຍ. 100 ປາຍສອບ. ໂອ້ ຄັນວ່າຫັ້ນນະວ່າມັນເປັນ ຄັນວ່າ ໂດຍ ໂດຍ ດຳເອົາ. ອໍ ອັນນີ້ຫັ້ນວ່ານະ ມັນ ແລ້ວແຕ່ມັນຊິເກີດ. ຫຍ້າ ຫຍ້າ ຫຍ້າຫຼາຍເນາະ. ຫຍ້າຖ້ວມ. ໂດຍ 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 ຫຍ້າຖ້ວມວ່າຊັ້ນວ່າ. ໂດຍ ມານອນເຮືອນຊຸມື້ບໍ່ແມ່? ໂດຍ. ປ້າ ເຮືອນນີ້ກໍເຮັດແຕ່ເຫິງແລ້ວບໍ່ ເຮືອນນີ້? ເຮືອນນີ້ກະຈັກປີ 3 ປີ 4 ປີແລ້ວ. 3-4 ປີແລ້ວຕິ? ໂດຍ. ປ້າ ມັນຄືເຊໄວແທ້ຊັ້ນນະ. ເຊແລ້ວລູກເອີຍ ບໍ່ໃຫ້ມັນຫຼົບນີ້ ຂ້ອຍຢ້ານແຕ່ໝົດນາງເຮັດແນວໃດ. ໂດຍ. ບໍ່ຢູ່ ພຸ້ນ ພີ່ນ້ອງເອີຍ ເຮືອນອີ່ແມ່ລາວ ອັນວ່າເອົາຜ້າ ເອົາໄມ້ອີ່ຫຍັງນະ ພີ່ນ້ອງ ເພິ່ນກັ້ງຢູ່ນີ້ເນາະ. ໂອ້ ເອົາໆ ພີ່ນ້ອງເອີຍ ບໍ່ທັນມີແຕ່ວ່າຊິເຂົ້າໄປຫາທາງອີ່ຫຼ້າພອນເພິ່ນຢູ່ ບໍ່ໄລກຳລັງຖ່າຍອັນນີ້ຢູ່ ເຫັນແມ່ລາວງອມໆແງມໆຢູ່ເນາະ. ໂດຍ ໂອ້ຍ ໂດຍ ເບິ່ງ ອັນວ່າລຸງບໍ່ໄດ້ຊື້ຫຍັງມາ ຊື້ມາຢູ່ ແຕ່ວ່າຢູ່ໃນລົດເບົາລີ ມີຫຍັງເດ້ ເບົາໄລນີ້ເນາະ ພີ່ນ້ອງເນາະ. ຢືມຂອງເບົາໄລກ່ອນໄດ້ບໍ່ ບໍ່ຮູ້ນີ້. ເອົາເນາະ ພີ່ນ້ອງເນາະ ພໍ່ຜູ້ເຖົ້າຄິດເຫັນຍາຍຢູ່ເຮືອນເລີຍ. ເບົາໄລເອີຍ ຂໍຢືມແດ່ເດີນີ້ເດີ ຢືມຂະໜົມແດ່. ໂດຍ ເອົາ ມາໃຫ້ອີ່ແມ່ລາວກ່ອນ ພີ່ນ້ອງເອີຍ ພໍໄດ້ກິນກັບເຂົ້າຜູ້ເຖົ້າຊ້ຳ. ໂດຍ ໂອ້ຍ ເນາະ ສາ ເປັນນາຍເປັນຍາເອີຍ ໃຫ້ຢູ່ດີມີ ໂດຍ ເອົາ ໃຫ້ຮູ້ໃຫ້ຊາ. ໂດຍ ລູກເອີຍ ຂອບໃຈເດີ. ໂດຍ ໂຕເນາະ ມາຢູ່ເຮືອນງອມໆແງມໆ ຂຶ້ນເຮືອນກໍລະວັງແດ່ເດ້ແມ່ເອີຍ ລະວັງມັນມື່ນ ຫົວບັນດົງບັນໄດຕົກລົງມານີ້ກໍ ໂອ້ຍ ເຈັບອີກແລ້ວເນາະ. ເຈົ້າ ຫັ້ນລົມຫັ້ນ ມັນຝົນຕົກຫັ້ນກໍແມ່ນລົມກໍຍຸດໆຢູ່ເລີຍ ເຮືອນຕີງເນາະ. ເບິ່ງແດ່ຫັ້ນ ເສົານັ້ນມັນຊິຫຼຸດແລ້ວຫັ້ນນະ. ນີ້ກໍມັນຢາກຫຼຸດແລ້ວ. ໂດຍ ເຊພໍແຮງແລ້ວ ພີ່ນ້ອງເອີຍ ເຮືອນລາວກໍ ໂດຍ ໂອ້ຍ ນາຍາອຽກປາໄຊ. ໂດຍ ໂດຍ ອັນວ່າ ອັນກະຕູບນັ້ນນະ ເຮືອນຄົນບໍ່ແມ່ ກະຕູບອັນນັ້ນນະ? ນີ້ບໍ່ ເຂົາຢູ່ ອັນ ເຂົາເຮັດກິນມາແຕ່ງງານລູກໃພ້ ເອົາລູກໃພ້. ອໍ ໝ່ອງເຮັດຢູ່ເຮັດກິນເພິ່ນ. ໂດຍ. ບໍ່ແມ່ນເຮືອນເພິ່ນເນາະ ກໍນຶກວ່າເຮືອນເພິ່ນຢູ່ນະ ພີ່ນ້ອງເອີຍ. ໂອ້ ໂຕ ຊິດອກຢູ່ຈັ່ງໃດ. ເຈົ້າ. ໂດຍ ໂດຍ ເອົາ ເອົາ ໂອເຄແມ່ເອີຍ ເອົາ ຢູ່ດີມີແຮງເດີແມ່ເດີ. ໂດຍ ສາທຸ ໂດຍ ໂດຍ ລູກກໍໃຫ້ຢູ່ດີມີແຮງ ໃຫ້ຢູ່ດີມີສຸກລູກເອີຍ. ໂດຍ ສາທຸ ເຈົ້າ. ພີ່ນ້ອງເອີຍ ເຫັນແມ່ຕູ້ແລ້ວນັ່ງ ຂອບໃຈເດີລູກເອີຍ ຢູ່ຈຸໄຟພໍໄດ້ອຸ່ນເຮືອນລາວວ່າ ກໍເລີຍເຫັນຢູ່ຜູ້ດຽວ ງອມໆແງມໆຢູ່ ພີ່ນ້ອງເນາະ. ເຮືອນຊານອີ່ແມ່ລາວກໍພຸ້ນນະ ປາໂທ້ ຮ້າງເບິດລະ ພີ່ນ້ອງເນາະ. ໂດຍ. ຢູ່ກັບລູກຊາຍ ແຕ່ວ່າເມຍບໍ່ມີວ່າຊັ້ນວ່າ. ເມຍກໍບໍ່ມີ. ໂອ້ຍ ເມຍບໍ່ໄດ້ມີເດ້ ພີ່ນ້ອງເອີຍ. ລູກຊາຍກໍຢູ່ກັບແມ່ສອງຄົນ ແລ້ວກໍມີລູກໃພ້ລູກເຂີຍຫຼາຍຢູ່ ແຕ່ວ່າເຂົາຢູ່ເຮືອນໃຜເຮືອນມັນແລ້ວລາວວ່າເນາະ ພີ່ນ້ອງເນາະ. ໄປ ພີ່ນ້ອງເອີຍ ມີແຕ່ວ່າຊິເຂົ້າໄປຫາທາງນ້ອງພອນກ່ອນເນາະ ພີ່ນ້ອງເນາະ. ຕອນນີ້ກໍພໍດີວ່າ ໝ່ອງບ່າຍໂມງຫັ້ນ ພີ່ນ້ອງເນາະ ລຸງກໍມາແຈ້ງຂ່າວດີອີ່ຫຼ້າເພິ່ນໄປແລ້ວລອບໜຶ່ງ ພີ່ນ້ອງເອີຍ ກໍເລີຍເຂົ້າມາອີກນະ ພີ່ນ້ອງເນາະ. ມາເອົາອັນວ່າກະດາດ ທາງອ້າຍຊ່າງເພິ່ນຈົດໄວ້ ແຕ້ມໄວ້ວ່າຊິສັ່ງສັງກະສີອີໂລຊິງຈັກແມັດ ຈັກແຜ່ນເນາະພີ່ນ້ອງເນາະ ວ່າຊິໃຫ້ນຳນ້ອງພອນ ຫຼືວ່າແນວໃດ. ໂຕນີ້ກະເຂົ້າມາອີກຮອບໜຶ່ງພີ່ນ້ອງເອີຍ. ຈັ່ງໃດກະລຸງກໍຕ້ອງຂອບບຸນຂອບຄຸນ ຂອບມຸກຂອບໃຈທັງອ້າຍໃຫຍ່ໃຈດີເຮົາຫຼາຍໆເນາະພີ່ນ້ອງເນາະ ທີ່ເພິ່ນດູຕົນສົງສານ ຢາກຊົດຢາກຊ່ອຍທາງຄອບຄົວເຮືອນຊານອີ່ຫຼ້າພອນເຮົາເນາະພີ່ນ້ອງເນາະ. ຂໍໃຫ້ອ້າຍເພິ່ນມີແຕ່ຄວາມສຸກກາຍສະບາຍໃຈເດີອ້າຍ. ຂໍໃຫ້ບຸນກຸສົນທີ່ອ້າຍເຮັດອ້າຍທຳ ໄປປົກປັກຮັກສາຄຸ້ມຄອງເຮືອນຊານອ້າຍ ໃຫ້ຢູ່ເຢັນເປັນສຸກ. ຂໍໃຫ້ສຸຂະພາບພະນາໄມແຂງແຮງຕະຫຼອດປີຕະຫຼອດໄປ ຈະເລີນຈະເລີນເນາະ. ແນວໃດກະຂໍໃຫ້ບຸນກຸສົນໄປນຳພາຊີວິດອ້າຍໃຫ້ດີຍິ່ງໆຂຶ້ນໄປເນາະ ກິນບໍ່ລົກຈົກບໍ່ລົງ ຂໍໃຫ້ຈະເລີນຈະເລີນເນາະ. FC ຄືກັນ ຜູ້ໃຫຍ່ໃຈດີຄືກັນເດີພີ່ນ້ອງເດີ ເບິດສູ່ທ່ານເນາະ. ແນວໃດກໍຕາມແຕ່ ລຸງກໍຕ້ອງກາບສະບາຍດີເດີ ສະບາຍດີ ແລະ ສະຫວັດດີພີ່ນ້ອງ FC ເບິດສູ່ໝ່ອງສູ່ບ່ອນເນາະພີ່ນ້ອງເນາະ ທີ່ເຂົ້າມາຮັບຊົມຊ່ອງລຸງເຮີມ ທີ່ເຂົ້າມາເປັນກຳລັງແຮງໃຈ. ຂໍຂອບບຸນຂອບຄຸນຫຼາຍໆເນາະພີ່ນ້ອງເນາະ. ຂໍໃຫ້ພີ່ນ້ອງ FC ຈົ່ງຢູ່ດີມີແຮງ ໂຊກດີມີໄຊ ຕະຫຼອດປີຕະຫຼອດໄປເນາະພີ່ນ້ອງເນາະ. ລຸງກໍຍັງບໍ່ທັນໄດ້ຂຶ້ນເບິ່ງເດີ ເຮືອນຊານບ້ານຊ່ອງອີ່ຫຼ້າພອນເພິ່ນ ວ່າມັນເປັນຊົງແໜ້ນໜາສ່ຳໃດເນາະພີ່ນ້ອງເນາະ. ດຽວຊິຂຶ້ນໄປເບິ່ງຢູ່ເນາະພີ່ນ້ອງເນາະ. ໄປພີ່ນ້ອງເອີຍ ມີແຕ່ວ່າເຂົ້າໄປຢ້ຽມໄປຢາມທາງອີ່ຫຼ້າເພິ່ນອີກເທື່ອໜຶ່ງເນາະພີ່ນ້ອງເນາະ. ພໍດີແລ້ວຫັ້ນນະ ພໍດີແລ້ວ ໃຫ້ນ້ອງພອນນັ້ນວ່າ ໄປເບິ່ງຕາງໜ້າບ່າວຍາວ 10 ປາຍມື້ພຸ້ນ. ຂະໜາດລຸງມາແຈ້ງຂ່າວດີເລື່ອງຫຼັງຄາຍັງບໍ່ໄດ້ໃຫ້. ໂດຍ. ບັດໃຫ້ ຢ້ານບ່າວຍາວບໍ່ເຂົ້າມາຫາກັບບ່າວຕູນວ່າຊັ້ນວ່າ. ໂດຍ. ເພິ່ນໄປຫຼາຍມື້ຄິດຮອດວ່າຊັ້ນ. ໂອ້ຍເນາະ ເນາະພີ່ນ້ອງເນາະ ຄວາມຄິດຮອດຄິດເຖິງ ຄວາມຜູກພັນນີ້ກະມີທຸກໝ່ອງພີ່ນ້ອງເອີຍ. ເພາະວ່າທັງທີມງານໄປຊ່ອຍ ທາງເຮືອນນ້ອງໄຊ ທາງເຮືອນນ້ອງນ້ຳ ແລ້ວເຮືອນໃດເຂົາຢ້ານທີມງານບໍ່ໄປ ນ້ຳຕາພັງຍາວໆ ພີ່ນ້ອງ ຢ້ານບໍ່ເຂົ້າໄປຢ້ຽມໄປຢາມວ່າຊັ້ນວ່າ. ເອົ້າ ເນາະພີ່ນ້ອງເນາະ ງານລ້ຽງກໍຕ້ອງມີເລີກລາພີ່ນ້ອງເອີຍ. ດົນໆຈັ່ງໄປພໍ້ໜ້າກັນເທື່ອ ຊິໄປ ນີ້ຍັງບໍ່ທັນແລ້ວເດ້ນີ້. ໂດຍ ຊິໄປຄຸກຄີກັນຕະຫຼອດ ກໍຊິເອົາຫຍັງກິນລະພີ່ນ້ອງເນາະ. ອັນນີ້ກະທາງທີມງານເພິ່ນເດີນທາງຂຶ້ນໄປທາງໄຊຍະບູລີພີ່ນ້ອງເອີຍ ຂຶ້ນເໜືອ. ນ້ອງພອນເພິ່ນກໍໄດ້ຄິດຮອດແດ່ວ່າຊັ້ນວ່າ ຄຸ້ນໜ້າຄຸ້ນຕາກັນຫຼາຍມື້ຫຼາຍເດືອນແລ້ວເນາະພີ່ນ້ອງເນາະ. ເອົ້າ ແນວໃດກະກັບມາຄືເກົ່າຫັ້ນລະນາງເອີຍ ເພິ່ນບໍ່ໄປໃສດອກ. ໂອ້ຍ ພີ່ນ້ອງເອີຍເນາະ ຂຶ້ນເຮືອນນ້ອງພອນເທື່ອແລກເດ້ພີ່ນ້ອງເອີຍ. ນີ້ຂຶ້ນໄປເທື່ອແລກ ຕົກຄືບ່າວບຸນຊັ້ນລະເນາະ. ບ່າວບຸນຕົກຢູ່ໃສລະມື້ນະ? ຕົກລົງຮອດຂ້າງລ່າງເລີຍບໍ່? ໂດຍ ໂດຍ. ເອົ້າ ຍັງຕາຕູບຢູ່ບາດທີນີ້. ໂອ້ຍ ພີ່ນ້ອງເອີຍ ໜ້າໝຸ່ນຈົນວ່າເປັນໜ້າດ່າງບາດທີນີ້. ເອີຍເນາະ ເອົາ ສະບາຍດີເດີນາງເດີ. ໂດຍ ເປັນຈັ່ງໃດ ເຫັນໜ້າເພິ່ນຊິເມືອແລ້ວ ຄິດຮອດບໍ່? ຄິດຮອດ ແບບຢ້ານເພິ່ນບໍ່ເຂົ້າມາ ຫຼືວ່າແນວໃດ? ເພິ່ນນະບໍ່ໄດ້ເຂົ້າມາຢູ່ດອກ ຕອນເພິ່ນໄປ ເວລາເພິ່ນກັບມາ ເພິ່ນກໍມາຄືເກົ່ານາງເອີຍ. ລຸງຫຼຽວເບິ່ງໄກໆນີ້ ລຸງວ່າຕົ້ນໝາກມ່ວງນີ້ມັນຢາກງຳແດ່ຫຼາຍໆ. ງ່າຝັ່ງນີ້ນີ້ ຖ້າເປັນໄປໄດ້ນີ້ ຕັດອອກຊະ ງ່າໂຕນີ້ນະ. ຖ້າເຮົາຕັດ ຕັດໄດ້ບໍ່ພອນ? ຕັດໄດ້ບໍ່? ເພາະວ່າງ່າຕັ້ງນີ້ນັ້ນລະ ງ່າຕັ້ງນີ້ເອົາໄວ້ແຕ່ຝັ່ງນັ້ນນະ ງ່ານີ້ໂຄ່ນລົງເລີຍ ຈະວ່າງ່າຍກວ່າບໍ່ຈັກພີ່ນ້ອງເນາະ. ມັນງຳ ເວົ້າງ່າຍໆຊະ ກັບອີກຢ່າງມັນຢາກຫຼອກເນາະພອນເນາະ. ອັນນີ້ຕົ້ນໝາກມ່ວງເພິ່ນບໍ່? ໂດຍ. ເຮົາຂໍຕັດງ່າໜຶ່ງບໍ່ໄດ້ບໍ່? ໄດ້ບໍ່ນາງ? ບາງເທື່ອກໍໄດ້ ບາງເທື່ອກໍໄດ້ເນາະ. ເອົາເຫຼັກຕັດຂຶ້ນໄປປາດເອົານະນາງ ປາດໃຫ້ມັນນີ້ແຫຼະ ກະດັນລົງພີ່ນ້ອງເອີຍເນາະ. ເພາະວ່າມັນຮູ້ສຶກວ່າເວລາເຮົາມຸງເຮືອນແຫຼະ ສົມມຸດວ່າງ່າມັນແຕກອອກອີກແລ້ວ ໃບໝາກມ່ວງຫຼົ່ນໃສ່ ສັງກະສີມັນຢາກຊອດໄວ ມັນຢາກອັນນີ້. ເອົ້າ ຄືບໍ່ມີຫົວຈິດຫົວໃຈແທ້ອັນນີ້. ໂອ້ຍ ນ້ຳຕາພັງຍາວໆຢູ່ອັນນີ້. ເຮີ້ຍ ເນາະ. ເອົ້າ ພີ່ນ້ອງເອີຍ ຕັ້ງແຕ່ຮູ້ຈັກກັນມາ ເຫັນມື້ນີ້ແຫຼະນ້ຳຕາໄດ. ເຫັນແຕ່ໃນຄລິບລຸງໜວດ ບັດທີນີ້ບັດທັງຄລິບເວົ້າໄລ່ ທັງຄລິບລຸງເຮີມ. ກິນເຂົ້າໄດ້ຢູ່ບໍ່ມື້ແລງນີ້? ກິນໄດ້ຢູ່ບໍ່ມື້ແລງນີ້? ຮະ? ບໍ່ຮູ້ ບໍ່ຮູ້. ເອີຍ ເອົາແລ້ວພີ່ນ້ອງເອີຍ ຈູບບັກຫອຍແລ້ວບາດນີ້ ກຶກໆຢູ່ບາດທີນີ້ນະ. ເພິ່ນເວົ້າແນວໃດ ເພິ່ນເວົ້າແນວໃດຄືໄຫ້? ຮະ ເພິ່ນເວົ້າວ່າແນວໃດ? ຮະ ເອົ້າ ເພິ່ນວ່າພໍໄດ້ ບໍ່ໄດ້ເຂົ້າມາເດີ ໃຊ່ບໍ່? ອີກດົນເຕີບບໍ່? ເອີ ແລ້ວຮູ້ສຶກວ່າ ຄ້ອຍ. ໂດຍ. ເອີ ເຂົ້າໃຈຄຳວ່າຄ້ອຍບໍ່? ເຂົ້າໃຈເນາະ. ຮູ້ສຶກແບບວ່າຄ້ອຍ ພີ່ນ້ອງເອີຍ ແບບວ່າຮູ້ສຶກວ່າແບບວ່າມັນຫ່າງເຫີນແບບນີ້. ເອົາ ສົມມຸດວ່າຊຸມລຸງເຮັດເຮືອນເຮັດຊານໃຫ້ແລ້ວແລ້ວແຫຼະ ຊຸມລຸງບໍ່ໄດ້ເຂົ້າມາຫາ ຕາຊິບໍ່ຕູບບໍ່ລະເຮີ້ຍ? ຮະ? ຕູບຢູ່ດອກ. ຕູບຢູ່ດອກເນາະ. ໂດຍ. ຕູບກໍເຮັດແນວໃດ ມັນແລ້ວຈາກໝ່ອງນີ້ກໍຕ້ອງໄປໝ່ອງອື່ນນະໄງ ເພາະວ່າຄືທາງທີມງານຂອງຊຸມລຸງນີ້ນະ ກໍຕ້ອງເດີນທາງໄປຫຼາຍໝ່ອງຫຼາຍບ່ອນ ເພື່ອວ່າພີ່ນ້ອງເພິ່ນບໍ່ມີເຮືອນມີຊານຢູ່ຄືເຈົ້າຫັ້ນແຫຼະ ເຮົາກໍຕ້ອງໄປຄົ້ນຫາ ໄປຊ່ວຍເຫຼືອເຄສໃໝ່ໆຕໍ່ໄປ. ອາດຈະມີບາງເທື່ອບາງທີ ເດືອນສອງເດືອນ ຫຼືວ່າອາດຈະດົນກວ່າຫັ້ນ ຈັ່ງແວະມາເທື່ອໜຶ່ງຊີ້ນະ. ເວົ້າບໍ່ໄດ້ເດ້ ເຮັດເຮືອນໄດ້ແລ້ວ ອອກພັນສາ ຈະວ່າມາງານແຕ່ງໂຕບໍ່ຈັກ. ພີ່ນ້ອງເອີຍເນາະ ອັນນີ້ກະຄືຄວາມຮູ້ສຶກຜູກພັນ ເວົ້າງ່າຍວ່າເປັນຫ່ວງເປັນໃຍ ແລ້ວກະຄິດຮອດຄິດເຖິງເນາະນາງເນາະ. ເອີ ບໍ່ຕູນເພິ່ນເອົາຫຍັງມາໃຫ້ມື້ນີ້ລະ? ທາງອ້າຍເພິ່ນໃຫ້ໄປ ແລ້ວກໍຊື້ບານປະຕູ. ຊື້ບານປະຕູ. ໂດຍ. ຄົບເບິດແລ້ວບໍ່ບາດນີ້ບານປະຕູ? ໂດຍ. ບານປະຕູຄົບແລ້ວ. ເລື່ອງເຮັດເຮືອນເຮັດຊານນ້ອງພອນນີ້ ມີຫຍັງແດ່ ແບບວ່າທີ່ມັນຂາດນະນາງ ມັນຂາດທີ່ແບບ ອັນທີ່ວ່າມັນຈຳເປັນ ໂຕທີ່ມັນຂາດນີ້ ມັນຍັງເຫຼືອຫຍັງແດ່? ຍັງແຕ່ ແຄ່ນີ້. ໄມ້ອີໂລຊິງ ບໍ່ແມ່ນ ໄມ້ເຊີລ່າ. ໂດຍ. ໄມ້ເຊີລ່າເນາະ. ເລື່ອງສັງກະສີນີ້ລຸງເຮີມມາແຈ້ງນ້ອງແລ້ວ ພີ່ນ້ອງເອີຍເນາະ. ມີມາແລ້ວ ທາງລຸງເຮີມຮັບຜິດຊອບເລື່ອງສັງກະສີອີໂລຊິງ ແຕ່ວ່າໄມ້ເຊີລ່າຍັງບໍ່ມີ ພີ່ນ້ອງເອີຍ. ສົມມຸດວ່າຂັ້ນຄືເຮືອນນ້ອງນ້ຳ ລຸງໂທຖາມອາຈານລາວແລ້ວ ອາຈານລາວວ່າ ໄມ້ເຊີລ່າຂັ້ນເຮືອນນ້ອງນ້ຳ ທັງເບິດທັງມວນເບິດ 19 ລ້ານ. ລາວວ່າ ປາດໂທ້ 19 ລ້ານ ເກືອບ 20 ລ້ານ ພີ່ນ້ອງເນາະ. ປະມານ 1000 ດອນລາ ພີ່ນ້ອງເນາະ 1000 ດອນລາ ຄົບ ໄມ້ເຊີລ່າ. ແຕ່ວ່າທັງນີ້ທັງນັ້ນນະ ເອົາເປັນຕາມຂັ້ນຕາມຕອນໄປເນາະລະເນາະ. ໄດ້ສັງກະສີມຸງນີ້ກໍຖືວ່າສະບາຍໃຈອີກໜ້ອຍໜຶ່ງແຫຼະ ພີ່ນ້ອງເອີຍ ບໍ່ໜ້ອຍກໍຫຼາຍແຫຼະ. ຄວາມອັນນີ້ ອ້າຍເພິ່ນບໍ່ໄດ້ເອົາໄວ້ໃຫ້ລຸງບໍ່ ອັນວ່າ ອັນທີ່ເພິ່ນຂຽນໄວ້ໃຫ້ສັ່ງສັງກະສີ? ທາງອ້າຍເບົາລີ. ເພິ່ນເອົາໃຫ້ເບົາລີແລ້ວ. ໂດຍ. ເອີ ລຸງກໍບໍ່ໄດ້ຖາມເບົາລີ ພີ່ນ້ອງເອີຍ ຂີ່ລົດອອກໄປແລ້ວກໍບໍ່ໄດ້ຖາມລາວ ຄິດວ່າປະໄວ້ນຳນ້ອງພອນ ກຳລັງວ່າຊິເຂົ້າມາເອົານຳອັນນີ້ ເຂົ້າມາບັດໄຫ້ ຕັ້ງແຕ່ບ່າວຍາວອອກໄປຕັ້ງແຕ່ 4 ໂມງກວ່າພຸ້ນ ດຽວນີ້ 5 ໂມງ ຊິ 6 ໂມງນີ້ຍັງບໍ່ເຊົາຢູ່. ເອີຍເນາະ ເອົາ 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 ເພິ່ນບໍ່ໄດ້ໄປໃສດອກນາງເອີຍ ເພິ່ນໄປເຮັດວຽກ ດຽວເພິ່ນກໍມາ ເພິ່ນກັບມາ ດຽວເພິ່ນກໍມາຫາຄືເກົ່າ. ເພາະວ່າຫຍັງພີ່ນ້ອງເນາະ ເຄີຍກິນເຂົ້າກິນນ້ຳຢູ່ນຳກັນມາ ຊິເປັນເດືອນເລີຍເນາະພໍ່ເນາະ. ຮອດແລ້ວບໍ່ລະເດືອນ ປະມານເນາະ. ເອົາ ຖອນຫາຍໃຈໃຫຍ່ເຂົ້າໄປ. ເອົາ ເອີຍ ສົມມຸດວ່າເຮັດເຮືອນໄດ້ແລ້ວນີ້ ຖ້າເບິ່ງນ້ຳຕານ້ອງພອນ ພີ່ນ້ອງເອີຍ ຄົນຊິ ອັນນີ້ ໂອ້ຍ ລືມເອົາຢາດົມມາຊະ ມື້ກີ້ນີ້ ຢ້ານເປັນລົມເປັນແລ້ງເດ້ນີ້ນະ. ມັນບໍ່ໄດ້ເສຍໃຈແມ່ນບໍ່? ມັນແຄ່ຮູ້ສຶກແບບວ່າຄ້ອຍຊື່ໆ ບໍ່ໄດ້ແມ່ນເສຍໃຈວ່າເພິ່ນຊິໄປຈາກແນວນີ້ ບໍ່ໄດ້ແມ່ນເນາະ. ຄິດວ່າຄິດຮອດ ມີຄວາມຮູ້ສຶກວ່າຢ້ານເພິ່ນໄປດົນ ແມ່ນໄຫ້ຄິດຮອດກັນ ຫຼືວ່າໄຫ້ຢ້ານເຮືອນບໍ່ແລ້ວວະນີ້ ພີ່ນ້ອງເອີຍ. ຄິດໃນໃຈ ຖ້າອ້າຍຕູນອ້າຍຍາວໄປແລ້ວ ເຮືອນເຮົາຊິແລ້ວບໍ່ ຊິວ່າບໍ່ຈັກເນາະ ພີ່ນ້ອງເນາະ. ເອີຍເນາະ ເອົາໆ ພີ່ນ້ອງເອີຍ FC ຫຼາຍຄູ່ຫຼາຍຄົນເພິ່ນກໍ ໂອ້ຍ ເພິ່ນຊິເອົາໃຈຊ່ອຍຢູ່ ພີ່ນ້ອງເນາະ. ຄັນເປັນໄປໄດ້ນີ້ໃຫ້ແລ້ວກ່ອນ ເຂົ້າພັນສານີ້ກໍຄືຊິດີກວ່າ ເພາະວ່າເຂົ້າພັນສາແລ້ວ ມັນຂຶ້ນເຮືອນບໍ່ໄດ້ພີ່ນ້ອງ ບໍ່ແມ່ນຫຍັງດອກເນາະ ມັນກາງພັນສາ ບ້ານເຮົາເພິ່ນຖື ບ້ານໂຕຖືຢູ່ບໍ່ລະ? ບໍ່ຮູ້. ໂດຍ. ບໍ່ຮູ້ຄືກັນເນາະ ແຕ່ຜູ້ເຖົ້າຕາຍາຍເພິ່ນບອກວ່າ ໂອ້ຍ ເຂົ້າພັນສາແລ້ວນີ້ຂຶ້ນເຮືອນບໍ່ໄດ້ພີ່ນ້ອງ ແຕ່ງງານບໍ່ໄດ້ ເອົາຜົວເອົາເມຍບໍ່ໄດ້ ແຕ່ສະໄໝພໍ່ສະໄໝແມ່ແຕ່ກີ້ ແຕ່ວ່າສະໄໝນີ້ກໍບໍ່ຮູ້ແຫຼະ ຍາມໃດກໍເອົາໄດ້ຜົວເມຍ ແຕ່ວ່າຂຶ້ນເຮືອນຂຶ້ນຊານນີ້ກໍອີກເລື່ອງໜຶ່ງ. ໄດ້ຫຍັງລະກິນເຂົ້າແລງ? ໄດ້ໜັງ. ໄດ້ໜັງ? ໂດຍ. ໜັງເຂັມນີ້ບໍ່? ໂດຍ ໜັງອ້າຍຊື້ມາ. ໂດຍ ລຸງເບິ່ງຄັກໆແລ້ວພີ່ນ້ອງເອີຍ ລຸງວ່ານີ້ ຄັນນັ່ງຖ່າຍຄລິບຢູ່ນີ້ຊົ່ວໂມງໜຶ່ງກໍຍັງບໍ່ເຊົາໄຫ້ ມື້ນີ້ເບິ່ງຄັກແລ້ວ ຈັກໜ້ອຍກໍໄຫ້ຫຼັງອີກນີ້ເນາະ. ເວລາເພິ່ນໄປແລ້ວມັນຮູ້ສຶກເສຍໃຈ ບໍ່ແມ່ນເສຍໃຈ ຮູ້ສຶກນ້ອຍໃຈ ຫຼືວ່າບໍ່ແມ່ນນ້ອຍໃຈບໍ່? ຄ້ອຍ. ເວົ້າງ່າຍວ່າ ຢ້ານເພິ່ນໄປເຫິງແຫຼະ ຄິດຮອດອີ່ຫຍັງຊີ້ນະພີ່ນ້ອງເອີຍ. ເຄີຍໄຫ້ນຳໃຜບໍ່ເຮີ້ຍ ແບບວ່າແບບນີ້ນະ ເຄີຍໄຫ້ບໍ່ ແບບວ່າເພິ່ນໄປແລ້ວຄິດຮອດເພິ່ນອີ່ຫຍັງ ເຄີຍເປັນບໍ່? ເຄີຍເປັນ ແບບຖ້າເປັນແບບພີ່ນ້ອງນະ. ນະ ຄືແບບຕອນນັ້ນໂຕຊິໄປວຽງນີ້ ຕອນໂຕຊິຂຶ້ນລົດນີ້ໄຫ້ບໍ່? ໄຫ້ແລ້ວ ຄິດຮອດພໍ່ແມ່. ໄຫ້ຄືກັນເນາະ. ໂດຍ. ມັນບໍ່ຮູ້ວ່າຊິໄປແລ້ວຊິໄດ້ກັບມາຕອນໃດ ກໍເລີຍຄ້ອຍໄຫ້ ໄຫ້ໄປນຳລົດເລີຍບໍ່? ໂດຍ. ໃຜໄປສົ່ງຕອນນັ້ນນະ? ທາງນ້າບ່າວ ແລ້ວກໍແມ່ຕູ້. ແລ້ວກໍແມ່ ເພິ່ນໄປສົ່ງຢູ່ເມືອງພະລານນີ້. ໂດຍ. ຊິຂຶ້ນລົດນ້ຳຕາພັງຍາວໆ. ເວົ້າງ່າຍຄົນຈັ່ງໃດນະພີ່ນ້ອງ ຄັນວ່າຄືຄົນແບບວ່າ ນ້ອງເພິ່ນແບບວ່າ ຄັນຊິຈາກຊິລາກັນນະ ນ້ຳຕາພັງ. ອ້າຍຄິດເຫັນຜູ້ໜຶ່ງຢູ່ຄອບຄົວອ້າຍ ແມ່ໃຫຍ່ອ້າຍ ແມ່ໃຫຍ່ອ້າຍນີ້ ຕະກີ້ອ້າຍຊິຂ້າມໄປໄທນີ້ ໂອ້ຍ ພີ່ນ້ອງເອີຍ ບໍ່ກ້າໄປສົ່ງສົດຫຼານ ນ້ຳຕາພັງ ມີແຕ່ຮູ້ວ່າຫຼານຊິໄປໄທ ຊິຂ້າມໄປມື້ນີ້ ລາວບໍ່ຢູ່ເຮືອນເລີຍ ລາວຊິອອກໄປໄຮ່ໄປສວນ ລາວບໍ່ຢາກເຫັນຕອນເຮົາຂຶ້ນລົດຂຶ້ນລາງ ເພິ່ນມາຮັບຊີ້ນະ ແບບໄຫ້ນ້ຳຕາພັງຍາວໆ ຄືນ້ອງພອນນີ້ແຫຼະ. ບາງເທື່ອເຮົາໄປຮອດກຸງເທບແລ້ວ ໂທມາຍັງວ່າແມ່ໃຫຍ່ໄຫ້ຢູ່ ອັນນີ້ຄືກັນນີ້ນະພີ່ນ້ອງເອີຍ. ບໍ່ຍາວໄປຮອດອັນວ່າໄຊຍະກໍໂທມາຍັງວ່າໄຫ້ຢູ່ ບໍ່ຈັກອັນນີ້ກໍໄດ້. ເອົາ ຖ້າຕິດຕາມເບິ່ງມື້ອື່ນວ່າຕາຄົນຊິຕູບສ່ຳໃດພີ່ນ້ອງເອີຍ. ບໍ່ແມ່ນແຕນຕອດແລ້ວ ນ້ຳຕາພັງ ເອີຍເນາະ. ເອົາ ພີ່ນ້ອງເອີຍ ມີແຕ່ວ່າຄິດໃນທາງທີ່ມັນດີ ເພາະວ່າເພິ່ນໄປເຮັດວຽກເຮັດງານ ຮອດມື້ຮອດຍາມເລີຍ ເພິ່ນກັບລົງມາ ເພິ່ນກໍມາຢ້ຽມມາຢາມຄືເກົ່າ. ເລື່ອງເຮືອນເລື່ອງຊານນີ້ ເຮົາກໍຖ້າເບິ່ງໄປເລື້ອຍໆແຫຼະຫຼະເດີ. ລຸງກໍຍັງໃຫ້ຄຳຕອບບໍ່ໄດ້ເດ້ ເພາະວ່າໄມ້ເຊີລ່ານີ້ມັນຊິມີຜູ້ໃຫຍ່ໃຈດີເພິ່ນຊິຊົດຊິຊ່ອຍບໍ່ພີ່ນ້ອງເນາະ. ມາທາງໃດກໍໄດ້ພີ່ນ້ອງເອີຍ. ໄມ້ເຊີລ່ານີ້ຍັງຂາດ ແຕ່ລະສັງກະສີໂລຊິງນີ້ໜ້າຈະໄດ້ແລ້ວລະ. ຍັງຂາດໄມ້ເຊີລ່າ ຍັງຂາດອັນວ່າງົບຄ່າສ້າງຢູ່ລ້ານໜຶ່ງ ແລ້ວກໍພວກອັນວ່າບານພັບບານຫຍັງ ບ່າວຕູນເພິ່ນຊື້ມາແລ້ວບໍ່ລະ? ໂດຍ. ບານພັບອັນເປັນເຫຼັກຫັ້ນນະ. ໂດຍ. ຊື້ມາແລ້ວ ນັອດອີ່ຫຍັງ ພວກກອນລັອກກອນຫຍັງຊື້ມາແລ້ວເນາະ. ເຊົາຊະໄຫ້ນະເຮີ້ຍ ຊິເມືອໄດ້ແລ້ວນີ້ນະ. ເອົາ ດຽວມັນຄ່ຳມັນມືດເນາະນາງເນາະ. ມື້ນີ້ກໍເປັນວັນພະຊ້ຳພີ່ນ້ອງເອີຍ. ແມງອັນວ່າອັນນີ້ຮ້ອງນີ້ກໍຄືຄ່ຳເນາະເດ້ແຕ່ເກົ່າ. ປາໂທ້ ມາແຕ່ດຳນາບໍ່ຫຳ? ໄປຮັບຈ້າງບໍ່ລະ? ເພິ່ນໄປດຳນາ ນ້ອງດຳ ພີ່ນ້ອງເອີຍ ເພິ່ນໄປຮັບຈ້າງດຳໄຮ່ດຳນາ ຫາເງິນພໍໄດ້ຊື້ຢາສະຜົມເນາະນາງເນາະ. ໂອເຄ ມີແຕ່ວ່າລຸງເມືອເລີຍເດີຊະນາງເດີ. ໂດຍ ເອົາ ສະບາຍດີເດີຫຼ້າເດີ. ພໍແລ້ວ ເຊົາໄຫ້ໄດ້ແລ້ວ ຫົວໄດ້ແລ້ວ ຫົວໄດ້ແລ້ວ. ມື້ນີ້ກໍມາແຈ້ງຂ່າວດີໄດ້ມື້ນີ້ນະ. ກໍຍັງຊິໄຫ້ໃຫ້ກັນເຫັນຢູ່ພີ່ນ້ອງເອີຍ. ພໍດີຈົບຄລິບພໍດີເລີຍມື້ນີ້. ປາໂທ້ ນ້ອງພອນນ້ຳຕາພັງຍາວໆ. ຄິດຮອດທີມງານນະພີ່ເນາະ. ບໍ່ວ່າເດ້ພີ່ນ້ອງເອີຍ ແຕ່ວ່ານີ້ດອກ ຄັນວ່າຄືນ້ອງເພິ່ນກໍຮັກທາງທີມງານ ສ່ຳຄອບຄົວດຽວກັນພຸ້ນເດ້ ເພາະວ່ານ້ອງເພິ່ນກໍຜູກພັນນະພີ່ນ້ອງ ມີຫຍັງກໍແບ່ງປັນກັນກິນ. ເຄີຍຫາເຂົ້າຫານ້ຳໃຫ້ກິນ ມື້ໜຶ່ງບັດຫາຍໄປ ເພາະວ່າເນາະພີ່ເນາະ ຄົນໄປທາງເໜືອກັບສູ້ຕໍ່ ຄົນຢູ່ທາງພີ້ກະດຳເນີນງານຕໍ່ເນາະພີ່ເນາະ. ເອົາ ສຳລັບຄລິບນີ້ຂອບບຸນຂອບຄຸນຫຼາຍໆ ພີ່ນ້ອງ ຢູ່ດີມີແຮງ ຢ່າເຈັບຢ່າຈົນ. ຂອບບຸນຂອບຄຸນ FC ຜູ້ໃຫຍ່ໃຈດີເບິດສູ່ທ່ານທີ່ເຂົ້າມາເບິ່ງ ເຂົ້າມາຕິດຕາມໂດຍທີ່ບໍ່ຂ້າມໂຄສະນາເນາະພີ່ເນາະ ໃຫ້ລຸງເຮີມ ແລະທີມງານ. ໄປແລ້ວພີ່ນ້ອງ ບາຍບາຍ ສະບາຍດີເດີພີ່ນ້ອງເດີ ເບິດສູ່ຄູ່ສູ່ຄົນເນາະພີ່ນ້ອງເນາະ.